ດ ລົມພີ່ນ້ອງ ລົມແຮງໆ ເບິ່ງແດ່ ຄ່ຳມາພັດລົມໜາວມາອີກແລ້ວ. ເຮົາຊິມາເຂົ້າສວນ ຊິໄປເກັບຜັກບົ້ງໄປໃສ່ຄອງໃສ່ໄກ່ພີ່ນ້ອງ ແລ້ວກໍຊິລົງໄປເອົາບົວຂີ້ແບ້ມາປູກ ແຕ່ວ່າຍັງບໍ່ທັນໄດ້ໂຖ ດຽວມື້ອື່ນກ່ອນເນາະ ຊິໄປຊື້ໂຖ ແລ້ວຈັ່ງຊິເອົາບົວມາໃສ່ ແລ້ວຈັ່ງເອົາໂຖລົງໄປຈຸ່ມລົງໃນນ້ຳ. ແມ່ນ ເພາະວ່າຄອງເຮົາມັນບໍ່ມີນ້ຳ. ສະບາຍດີເດີພີ່ນ້ອງຈ້າ ອັນກໍອອກມາແຕ່ບ້ານ ພີ່ນ້ອງໄປເບິ່ງເຂົາເຈົ້າທາສີ ເປັນແນວໃດ ສີບ້ານສະຫຼອຍງາມຢູ່ບໍ່ພີ່ນ້ອງ? ງາມ ເຂົາທາລຳລອບສອງແຮງງາມບັດນີ້ ເພາະວ່າຂ້ອຍມັກສີເຂັ້ມ ເພາະວ່າເຮືອນຂ້ອຍມັນຢູ່ໃກ້ທາງນະພີ່ນ້ອງ ບໍ່ຢາກໃຫ້ມັນເປື້ອນໄວ ມັກສີເຂັ້ມໆ ປົກກະຕິບໍ່ຄ່ອຍມີໃຜທາເດ້ສີເຂັ້ມຂອງສະຫຼອຍ ມີແຕ່ສີຈາງ. ແມ່ນ ອັນນີ້ບອຍເລືອກສີທີ່ເພີ່ມຄວາມເຂັ້ມຂຶ້ນໄປອີກໜ້ອຍໜຶ່ງ ເກືອບແມ່ນເຂັ້ມສຸດ ສີເທົາ ສີເທົາມັນມີສີອ່ອນ ແລ້ວກໍສີອ່ອນຂຶ້ນມາອີກໜ້ອຍໜຶ່ງ ມັນມີສີ່ສີ ມີຫ້າເສດສີພີ່ນ້ອງ ເຂັ້ມ ຄວາມເຂັ້ມຂອງສີເທົາຫັ້ນ ເລືອກຈົນປວດຫົວເນາະ. ຊິມາເອົາອັນຜັກບົ້ງພີ່ນ້ອງ ໄປປ່ອຍໃນຄອງໃສ່ໄກ່ເນາະ ເພາະວ່າບອຍມື້ຄືນນີ້ສວນຈົນເດິກເນາະ ສວນຈົນແລ້ວ ປັບເຂົ້າໜ້າຄອງຮຽບຮ້ອຍແລ້ວ ເຫຼືອຊິເອົາອັນຜັກບົ້ງແກ້ວເນາະ ໃຄແຕ່ເຮົາມີຜັກບົ້ງແກ້ວຢູ່ໃນນີ້ລະ ກໍມີປູກໄວ້ ບໍ່ມີໄປໃສ່ ເພາະຖ້າມີແລ້ວປູກໄວ້ແລ້ວມັນກໍຍັງບໍ່ຕາຍພີ່ນ້ອງ ມີນ້ຳໄຫຼລົງມັນຍັງບໍ່ຕາຍເນາະ. ເຮົາຈະໄປແຊ່ໃສ່ນ້ຳ ມັນເອົາຊຸມຍອດງາມໆ ມັນຈັ່ງໃຫຍ່ໄວ ມັນຈັ່ງແບບ ມັນຈັ່ງງາມໄວ ງາມໄວຢູ່ດອກ ເພາະວ່າມັນບໍ່ໄດ້ມີອັນປາກິນເດ້ ປາຍັງບໍ່ທັນປ່ອຍ ມີປາມັນກໍຊິກິນ ເຮົາຊິປ່ອຍປາຈຳພວກກິນພືດນີ້ແຫຼະພີ່ນ້ອງ ປ່ອຍປາຕະພຽນ ປາເຂັງ ປານິນສາວລອຍກິນບໍ່ໄດ້ພີ່ນ້ອງ ຂ້ອຍຜິດກຳ ກໍເລີຍບໍ່ປ່ອຍ ກໍເລີຍຊິປ່ອຍເປັນປາເຂັງແທນເນາະ ສາວລອຍກິນໄດ້ປາເຂັງ ແລ້ວກໍຊິລອງເອົາກຸ້ງມາປ່ອຍນຳ ເທື່ອມັນບໍ່ຕາຍ ແມ່ນ ກຸ້ງໃຫຍ່ເນາະ ແລ້ວກໍຊິປ່ອຍປາໝູນຳພີ່ນ້ອງ ປາໝູ ດຽວຫຼາຍຄົນຊິບໍ່ຈັກເນາະ ດຽວຖ້າເບິ່ງມື້ ແຕ່ບໍ່ອ້ອຍກໍບໍ່ຈັກຄືກັນພີ່ນ້ອງ ປາໝູ ປາທີ່ປາແມ່ນ້ຳໂຂງແຊບ ແຕ່ມັນຊິສູນພັນແລ້ວພີ່ນ້ອງ ມັນຫາຍາກເນາະ ຫາຍາກ ເປັນປາທີ່ຫາຍາກ ບໍ່ກໍຍັງບໍ່ເຄີຍເຫັນພີ່ນ້ອງ ດຽວຖ້າເບິ່ງເນາະ ມື້ປ່ອຍ ຄອງເຮົາກໍຖືວ່າໃຫຍ່ຢູ່ ກໍຊິປ່ອຍໄດ້ປະມານຫ້າຫົກຖົງນີ້ແຫຼະ ປະມານ ຄວາມຝັນຂອງເຮົາຄືຢາກມີບໍ່ປາພີ່ນ້ອງ ຢາກມີບໍ່ປາໄວ້ຕຶກໄວ້ຊິດເບັດກິນນະ ຄິດວ່າ ພໍໄດ້ເບິ່ງນຳອີກເດ້ ພໍໄດ້ລ້ຽງ ເວລາຍາມເຮົາແບບຍາມແລ້ງເດືອນ 4 ເດືອນ 5 ຫາກິນບໍ່ໄດ້ຊີ້ເນາະ ເຮົາຊິໄດ້ລະວັງແຫຼະພີ່ນ້ອງ ເພາະວ່າເຮົາມີລູກນ້ອຍເນາະ ແມ່ນ ລະວັງເອົາ. ເອົາກະໂຕມີຍອດ ເພາະວ່າມັນຊິໄດ້ປົ່ງແລ້ວເນາະ. ປາມັນກໍຊິໄດ້ມີແນວກິນເດ້ພີ່ນ້ອງ ມັນກໍຊິໄດ້ກິນພືດເດ້ ມັນເປັນປາຈະພວກກິນພືດເນາະ ມັນກໍຊິກິນພວກຜັກບົ້ງຜັກຫຍັງນີ້ນຳເນາະ ບໍ່ໄດ້ກິນແຕ່ຫົວອາຫານ. ກັບບອຍວ່າຊິ ອະນາຄົດເນາະ ຄັນຄອງມັນໂອເຄ ມັນແບບວ່າກຸ້ມຫຼາຍປີກໍຊິ ບອຍຊິຊື້ແໜແດງມາລ້ຽງນຳເນາະ ເອົາມາໄວ້ໃຫ້ປາກິນນຳ ບໍ່ໄດ້ໃຫ້ກິນແຕ່ຫົວອາຫານເດ້ພີ່ນ້ອງ. ແໜແດງ ເປັນພືດທີ່ແບບ ເຂົາເຈົ້າມີຂາຍເນາະ ບໍ່ວ່າ ແຕ່ວ່າບໍ່ເຮັດເປັນຄອງລ້ຽງດອກ ຊິເຮັດເປັນອ່າງ ຄືອ່າງປານິນບອຍລ້ຽງຢູ່ໃນບ້ານນັ້ນລະ ລ້ຽງເອົາ ເຮັດເປັນອ່າງ ກໍ່ອ່າງເອົາເນາະ ຫຼືບໍ່ກໍ່ອ່າງກໍຊິເຮັດເປັນຮ້ານ ແລ້ວກໍເຮັດເປັນຜ້າຢາງປູເອົາກໍໄດ້ເນາະ ແບບນັ້ນນະຊິງ່າຍ. ບໍ່ຊິມິນຫັ້ນເດ້ ຜ້າຢາງເຈົ້າກໍເຫຼືອແມ່ນບໍ່? ຜ້າຢາງກໍເຫຼືອ ຜ້າຢາງດຳຂ້ອຍກໍເຫຼືອເດ້ ຄັນວ່າຢາກກໍ່ຊີເມັນຫັ້ນນະ ເຮັດເປັນຮ້ານໄມ້ກໍໄດ້. ລົກໃຫ້ມັນໄດ້ຮາກ. ອັນນີ້ມັນລອຍຕາມນ້ຳເນາະ ສະບາຍເນາະ ມັນລອຍຕາມນ້ຳ. ຢາກໄດ້ຜັກກັນຈອງພີ່ນ້ອງເອີຍ ແຖວບ້ານນີ້ບໍ່ມີ ຫາຍາກ ຜັກກັນຈອງ. ຍັງເຫຼືອ ຄອງເຮົາກໍຍັງເຫຼືອອີກບໍ່ກີ່ຂັ້ນຕອນເນາະພີ່ນ້ອງ ທີ່ຊິປ່ອຍປາເນາະ ຍັງເຫຼືອຫາຜັກມາໃສ່ ແລ້ວກະບອຍຊິໃສ່ສະພານ ແລ້ວກະຖ້າອັນເຄື່ອງປ້ຳນ້ຳເນາະ ເຄື່ອງປ້ຳນ້ຳມາກໍຊິໄປຊື້ປາມາປ່ອຍເລີຍ. ຊື້ສີມາໃສ່ພີ່ນ້ອງ. ສີນ້ຳມັນເປັນສີຟ້າ ເຂົາເອີ້ນຜົງນ້ຳໃສ. ເອີ ມັນຊິເປັນຜົງ. ແຕ່ FC ບອກໃຫ້ສາວລອຍເຮັດຈຸລິນຊີລົງໄປໃສ່ໃນນ້ຳ ເຮົາໝັກຫັ້ນນະເອີຍ. ອໍ ແລ້ວເຂົາຜັກຄົນຫຍັງຫັ້ນເດ້. ມັນຊິເຮັດໃຫ້ປາແບບອັນນັ້ນບໍ ຈະເລີນອາຫານບໍ່ ຫຼືແນວໃດ? ກ່ອນຊິປ່ອຍປາ ເຂົາເຈົ້າວ່າໃຫ້ໃສ່ຈັກ 3-4 ວັນກ່ອນ. ເອົາບໍ່? ເອົາອີກ ຄອງເຮົາບັກໃຫຍ່. ເພາະປາເຮົາທີ່ປ່ອຍມັນກິນພືດເດ້ພີ່ນ້ອງ ເຮົາໄປປ່ອຍຫຼາຍແລ້ວມັນກໍກິນ ມັນກໍຫ້ຽນໄປນຳເດ້. ປ່ອຍໄວ້ຊ່ຳໆ ຊື້ປາມາເນາະ ໄດ້ອັນເຄື່ອງປ້ຳນ້ຳພຸ້ນແຫຼະ ບໍ່ວ່າຈະຊິປ່ອຍປາ ເພາະວ່າຄອງເຮົາມັນຊິອອກຊີເຈນບໍ່ຫຼາຍເດ້ ຄັນເອົາມາປ່ອຍສ່ຽງມັນຕາຍເນາະ. ລ້ຽງປາປູກຜັກກິນໄປຕາມນີ້ແຫຼະ. ເພາະປາມັນເຮັດໄດ້ຫຼາຍເມນູເນາະ. ແມ່ນ. ປາມັນເຮັດໄດ້ຫຼາຍເມນູ ກໍກິນບໍ່ເບື່ອຄືເນື້ອໝູ. ສອງເຖົ້າເພິ່ນພີ່ນ້ອງ ເຮັດຄອກໝູຢູ່ ເຮັດຫຍັງກໍເຮັດສອງເຖົ້າເພິ່ນ ກຳລັງເຮັດຄອກໝູ. ຕອນນີ້ເພິ່ນກຳລັງຊິໃສ່ຂ່າວມຸງສັງກະສີແລ້ວ ໄວເນາະ ແປັບດຽວນີ້ກໍໃສ່ຂ່າວມຸງສັງກະສີແລ້ວບາດນີ້. ໂອ້ຍ ລົມພີ່ນ້ອງ ແລງນີ້ຄືຊິໜາວເນາະ. ເຂົ້າໂພດກໍເບິດແລ້ວພີ່ນ້ອງ. ນ້ຳຄອງໃສ່ໄກ່ແມ່ໃຫຍ່ອຳມາລາພີ່ນ້ອງ. ໂອ້ໂທ້ ນ້ຳເພິ່ນເປັ່ງເບິດຄືນພີ່ນ້ອງ. ອັນນີ້ມາສວນດິນກັບບ່າວອອຍນະ ເປັ່ງກັນຕັ້ງແຕ່ມື້ວານນີ້ ເປັ່ງເບິດຄືນເພິ່ນວ່າ. ເຮົາກໍໄດ້ຊ່ຳນີ້ ເປັ່ງໝົດຄືນນະນີ້. ປ້າດ ມີແຕ່ດອກອັນໝາກກະໂດນ. ມາເບິ່ງຄອງໃສ່ໄກ່ເຮົາ. ເຮົາຍັງຊິຊື້ອັນນັ້ນມາໃສ່ຢູ່ເດ້ພີ່ນ້ອງ. ຜົງຫຍັງເກາະ? ຜົງນ້ຳໃສ. ຜົງນ້ຳໃສ. ມື້ວານນີ້ຂຸດແປງຂອບສະເດ້ ນີ້ພີ່ນ້ອງ ແລ້ວມື້ຄືນນີ້ ມື້ຄືນນີ້ເພິ່ນຊິແລ້ວຈົນເມື່ອຍພີ້. ອັນນີ້ກໍແປງໃຫ້ມັນລຽບເບິດເນາະ. ເປັນໃດພີ່ນ້ອງ ງາມບໍ່ບາດນີ້? ເອົາຫຍ້າມາປູກບາດນີ້. ອັນນີ້ ໂອ້ ງາມເລີຍເນາະ. ເຮົາຊິເອົາບົວໃສ່ທາງນີ້ພີ່ນ້ອງ. ພີ່ນ້ອງ ອັນນີ້ບ່າວອອຍຂຸດມື້ຄືນນີ້ ຂຸດອັນນີ້ຂຶ້ນມາ. ອັນນີ້ມັນລົດທັບບໍ່ຕາຍເຊີຍລອດ ກໍໄຜ່. ກໍໄຜ່ຍັງຊິກົ້ນອອກຢູ່ເດ້ນີ້. ມາໃສ່ເອີຍ. ດອກບົວເຮົາຈະປູກຫວ່າງນີ້ ແລ້ວກໍຫວ່າງນັ້ນ. ປູກໃສ່ໂຖເອົາ ມັນຈັ່ງຄ່ອຍບໍ່ອັນນັ້ນ. ຄ່ອຍໆນີ້ແຫຼະ. ບໍ່ມີແລ້ວ ຊິຕາຍຢູ່ບໍ່ເຮີ້ຍ? ຈັກ ບໍ່ຕາຍຕິ. ຂອງອັນນ້ອງບໍ່ທະເລີນນີ້ ມັນກໍຍັງລອຍອອກນ້ຳຢູ່. ປາກິນຈົນຫ້ຽນ ຍັງບໍ່ຕາຍ. ບໍ່ຕາຍດອກ ຄະແນນເອົາຮາກມັນຈຸ່ມນ້ຳ. ນີ້ຕົວນີ້ນະ ເຮັດໃຫ້ມັນໄດ້ຂີ້ດິນເນາະ. ມັນຈົມມາຈາກມີຂີ້ດິນ ມັນມີຂີ້ດິນນັ້ນແຫຼະ. ເອີ ເນົ່າແລ້ວຕົວນັ້ນ. ຫຍ້າມັນ. ດຽວມັນກະລຸກເອງມັນດອກ. ຄະແນນເອົາຮາກມັນຈຸ່ມນ້ຳນະ ກ່ອນ ຢາກໄດ້ຜັກກັນຈອງພີ່ນ້ອງ ໄວ້ໃສ່ຕຳເຂົ້າປຸ້ນ. ມັນຊິໄປຫາມາຢູ່ ເຂົາປູກນັ້ນແຫຼະ ແພງເດ້ໃນນະ. ຮຽບຮ້ອຍ ຮຽບຮ້ອຍ. ແລ້ວກໍເອົາບົວມາໃສ່ເນາະ. ແມ່ນ. ທຳອິດເຮົາຍັງບໍ່ມີຮົ່ມ ເຮົາກໍຊິສ້າງຮົ່ມ ເຮົາຊິເອົາແປ້ນມາກາດກ່ອນພີ່ນ້ອງ ຈັກສາມສີ່ແຜ່ນ ບັດເຮົາເອົາປາມາປ່ອຍເນາະ. ພໍໄດ້ມີ ອອກແມ່ຫອມ ອອກແມ່ ຜ້າຂາດແທ້ໆ. ໂອ້ຍ ໝາກັບພີ່ນ້ອງ ມັນເລັບຈິກຂາດ. ກົ້ນອອກກໍຈັກຊິໄປປູກໃນໃດກໍໄຜ່ ນີ້ ຜັກບົ້ງມາປ່ອຍໃສ່ພີ່ນ້ອງ ມັນລອຍ ພໍໃຫ້ປາກິນພືດແດ່ເນາະ ກໍມີບ່ອນຊົນແດ່. ນີ້ກະຕອງຖືມາ ເພາະວ່າແຖວເທິງມັນແບບຍັງບໍ່ມີຫຍ້າ ມັນເລີຍຂີ້ຝຸ່ນປິວລົງຫັ້ນເດ້ ນ້ຳມັນເຮັດໃຫ້ນ້ຳເສຍບັດນີ້. ແມ່ນ. ໃບໄມ້ມັນເນົ່າ. ຍັງມີຂີ້ຝຸ່ນເນາະ ເຮົາບໍ່ທັນໄດ້ສີດນ້ຳເຂົ້າຂອກ. ແມ່ນ. ເປັນປົກກະຕິເນາະ ນ້ຳມັນກໍຂຽວນີ້ແຫຼະ ມັນບໍ່ໄດ້ໃສຈະເຫັນພື້ນດອກ. ເຮົາຊິຊື້ຄຸ ເພື່ອໃຫ້ມີອົກຊີເຈນຂອງປາ ແລ້ວກະເຮົາຊິໄດ້ປ່ອຍນ້ຳຖິ້ມເດ້ພີ່ນ້ອງ ນ້ຳມັນຂຽວດົນເນາະ. ແມ່ນ. ເປັ່ງມັນປ່ອຍນ້ຳຈັ່ງຊີ້ນະ. ເລິກເຕີບເລີຍນີ້ ໄປນີ້ເກືອບລິບຫົວພຸ້ນເລີຍນີ້. ຖ້າວັນຕະຫຼາດຈັ່ງຊິຊື້ລູກປາມາປ່ອຍ. ຕັກ ຕັກ ເອີ ຄອງຂ້ອຍຖືວ່າສຳເລັດແລ້ວພີ່ນ້ອງເນາະ ປັບໜ້າດິນຮຽບຮ້ອຍ ລໍແຕ່ຫຍ້າມາປູກກັບນ້ຳພຸເນາະ ພຸມາເຮັດອົກຊີເຈນຫັ້ນລະໃຫ້ປາ ແລ້ວກໍປ່ອຍໄດ້ບັດນີ້ ກັບຍັງສະພານຂ້າມນີ້ແຫຼະ ບໍ່ວ່າຊິເຮັດສະພານຂ້າມນຳ. ບັນຍາກາດຢູ່ບ້ານສວນເນາະ ໄດ້ງາມບໍ່? ບັນຍາກາດງາມໆເນາະ. ນ້ຳມັນກໍເປັ່ງຂຶ້ນບໍ່ໄດ້ພີ່ນ້ອງ ເພາະວ່າລະດັບນ້ຳທາງນີ້ຕ່ຳກວ່າເນາະ. ຄັນເຮົາເປັ່ງທາງນັ້ນພໍດີ ທາງນີ້ມັນກໍລົ້ນອອກນີ້ ເພາະວ່າໜ້າດິນທາງນີ້ມັນຕ່ຳກວ່າເນາະ ທາງນີ້ຫຼຸບ ທາງນັ້ນສູງຊີ້ນະ. ບັດໄດ້ປ່ຽນຜ້າຢາງລອບໜ້າພຸ້ນແຫຼະພີ່ນ້ອງ ຈັ່ງຊິປັບໜ້າດິນທາງນີ້ສູງ ຈັ່ງຊິພໍດີ. ລົມໜາວພີ່ນ້ອງມື້ນີ້ ຜັກບົ້ງກໍຍັງຢາກໜ້ອຍຢູ່ພີ່ນ້ອງເນາະ ດຽວຈັ່ງຊິເລີກມາໃໝ່ ເລີກໃສ່ກະສອບມາບັດນີ້ເນາະ. ໂອ້ ສາວລອຍເພິ່ນເລາະຫົດຕົ້ນໄມ້ເພິ່ນ. ບ້ານສວນເຮົາກະພຸ້ນແຫຼະພີ່ນ້ອງ ແລ້ວວຽກແລ້ວງານພຸ້ນແຫຼະ ຊ່າງໃນບ້ານຊິມາເຮັດເນາະ ທາສີແລ້ວເຮັດແລ້ວພຸ້ນແຫຼະ. ບໍ່ໃຫ້ເຂົາເຈົ້າມາເຮັດໃຫ້ພຸ້ນ ແລ້ວເຮືອນໃນບ້ານກ່ອນເນາະ ເພາະວ່າຢາກໃຫ້ເຮືອນໃນບ້ານແລ້ວເນາະ. ຕູ້ເຮົາກະ ຄືນນີ້ກໍນັ່ງຫຼິ້ນສອງຄົນກັບແມ່ເຖົ້າ ເພິ່ນນັ່ງຫຼິ້ນເປັນໝູ່ ມອຍສວນດິນສວນຫຍັງນີ້ແຫຼະ ໃນຄອງເນາະ. ພໍ ພໍເຮັດແລ້ວອອກມາຖືວ່າພໍໃຈພີ່ນ້ອງເນາະ. ສາວລອຍຊິໄປຫາຊ້ອນແລ້ວພີ່ນ້ອງ. ແມ່ນ ແມ່ນ ມັນຖືກນ້ຳແລ້ວມັນໃສ ມັນຂຸ່ນ. ຂອງລາວມັນເປັນດິນເດ້ພີ່ນ້ອງ ມັນເປັນສີດິນເດ້. ເຂົາບໍ່ໃຫ້ປ່ອຍນ້ຳຫຼາຍມື້ແລ້ວ ມັນກໍເລີຍເລີ່ມຂຽວຂຶ້ນເລື້ອຍໆ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີເນາະພີ່ນ້ອງ. ໄດ້ກໍຝາກເບິ່ງຄລິບເດີເນາະ. ໄປແລ້ວ ສະບາຍດີ. ບ້ານສວນນຳລາ ເພິ່ນເຄິ່ງເສົາໄວ້ ແຕ່ວ່າຍັງບໍ່ໄດ້ຍໍ ເພາະວ່າເສົາຍັງບໍ່ແລ້ວ.